ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। କେନ୍ତା ଅଛ ସମସ୍ତେ? I Hope ମା ସମଲେଇ କୃପାରେ ଭଲରେ ଥିବ। ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦରେ ମୁଇଁ ବି ଭଲରେ ଅଛେଁ। ନେକ୍ସଟ ଭିଡ଼ିଓରେ ତ ଦେଖିଲେ, କାଲି ଆମେ ଥିନୁ ଆକ୍ଚୁଆଲି କବି ଘରେ, ଆଉ ଏବେ ବି ଅଛୁଁ। ତାହେଲେ ବର୍ତ୍ତମାନ ସକାଳୁ ଉଠିକରି ଆସିଛୁଁ ତାଙ୍କର ନଦୀ ଆଡ଼େ ଗାଧବା ଲାଗି। ବାକି ଏବେ ମୋର ଏକ୍ସାଇଟେଡ଼ ବହୁତ ଭାଇ, ମୁଇଁ ନଦୀର ପାନି ଗାଧବାକେ ଭଲ ଲାଗ୍ସି ମକେ। ସକାଳ ବି ଦେଖୁଛେଁ, ଚାଲ କେତେ ସୁନ୍ଦର ଦିଶୁଛେ। ସକାଳୁ ସକାଳୁ ସୂର୍ଯ୍ୟ ଦେବତା ବି ଉଦୟ ହେଲା। ହେନ୍ତା ବି ତ ଏବେ ଖରା ମାସ ଚାଲଲା, ଜାନିଛ, 7 ବଜେ ତକ୍ ସୂର୍ଯ୍ୟ ଦେବତା ଉଦି ଏକା ଥିସନ୍। ଶୀତ ମାସରେ 8-9 ବି ବାଜି ଯାଏସି, ନି ବାହାରନ୍। କେତେ ସୁନ୍ଦର। ଆଉ ଲୋକ୍ ଶୁନିଥିନି ମୁଇଁ, ଶୀତ ମାସରେ ଖରା ତାପସନ୍, ମାନେ ଖରା ମାସରେ ବି ଖରା ତାପସନ୍। କେନ୍ତା ଏଇଟା? ତ ନମସ୍କାର ଦର୍ଶକ ବନ୍ଧୁ, ଆଶା କରୁଛୁ ସମସ୍ତେ ଭଲ ଥିବେ, ଆମେ ବି ଭଲ ଅଛୁ। ସମସ୍ତଙ୍କୁ ସୁପ୍ରଭାତମ। ଆଜିର ଦିନଟି ସମସ୍ତଙ୍କର ସୁଖମୟ ହଉ, ମଙ୍ଗଳମୟ ହଉ, ଏହା ପ୍ରଭୁ ଜଗତର ନାଥ ଜଗନ୍ନାଥଙ୍କ ଠାରେ ପ୍ରାର୍ଥନା କରୁଛୁ। ବୁଝିଲ, ସକାଳୁ ସୂର୍ଯ୍ୟ କିରଣ ମାନେ ଗୋଟେ ଭିଟାମିନ୍ C ମିଲସି ନା? କେନା ମିଲସି ମାଝି, D କି C? D, D, D। ହେଁ? D, D, D। D ହେ, D ହେ। ନଦୀ ନାଲା ପାର କରି କରି ଯିବାର ପଡ଼ସି। ଆର୍ ପାନି ଇଥିଲେ ବହୁତ ଆସ୍ସି, ଗାଁରେ କେନାଲ ଛାଡ଼ସି ନା, କେନାଲର ପାନି ପୁରା ଜାଦା ଆସ୍ସି। ନୂଆତି ଲଗେଇ ଦେସ ତମେ, ଲୋକେ ଚାଷ କରବା କେ ନି ମିଲବାର। ନୂଆତି ଲଗେଇ ଦେସ, ବୁଝିଲ? ଏଥିଲେ ଟିକେ ଡୁଲି ଡାଙ୍ଗରି ପାନି ଜାଦା ପଲେଇ ଆସ୍ସି। ଦେଖ, ପାର କରବାର ପଡ଼ବା ଇ ପାରିରୁ ସେ ପାରିକେ। କେତେ ସୁନ୍ଦର ଦେଖ, ମସ୍ତ। ସକାଲୁ ସକାଲୁ ଏରେ ଗାଁରେ ତାକର ବନୁଛେ ବ୍ରିଜ, ତାଙ୍କର ଗାଁକେ କନେକ୍ଟ କରସି। ଆଗେ ଇଥିନେ କବି କିନି ବହୁତ ଥର ଇନ ପେନ୍ ଆସୁଛେ ନଦୀରେ, ଆରୁ ଏନ୍ତା ଯାଇଛନ୍ ଥରେ। ଆର୍ କାଣା ହେଇଛେ କି ମଝାକେ ଗଲେ ଗାଡ଼ି ଧରିକି ଆର୍ ଓହ୍ଲେ ନାଇଁ ଥିଲାନ। ଡାକଲେ ଯେ ହେନୁ ଗାଁ ଲୋକ୍ କେତେଟା ଆସଲେ, ଆର୍ ସେମାନେ ଦୁଇ ତିନି ଲୋକ୍ ଥିଲେ ହେନୁ, ବୋଇଲେ କାମ କରୁଥିଲେ, ବୋଇଲେ ବାହାର କଲେ। ଏମିତି କଥା। ଏବେ ତ ବହୁତ ବଢ଼ିଆ ସୁବିଧା ହେଇଗଲା, ଗାଁକେ କନେକ୍ଟ ହେଇଗଲା ଗୋଟେ ବହୁତ ବଢ଼ିଆ ସୁନ୍ଦର ବ୍ରିଜଟେ। ଆଉ ଏଥି ଏବେ ଆରାମସେ କବି ଆନା ଜାନା କରବେ। ବହୁତ ସଂଘର୍ଷ କରିଛନ୍ କବି ଆକ୍ଚୁଆଲି, ବହୁତ ପ୍ରୋଗ୍ରାମ ମାନେ ତାକର ଗଲା ବେଲେ ବି ସେଇ ନଦୀକେ ସବୁବେଲେ ସେ ପାରିରୁ ଇ ପାରି ହେଇକରି, ବୋଇଲେ ଇନୁ ହେଆଡ଼କେ 1-1.5 କିଲୋମିଟର ଗଲେ ମେନ୍ ରୋଡ ପଡୁଛେ, ବୁଝିଲ। ବୋଇଲେ ଏଇଟା ତାକର ଗାଁକେ ବହୁତ ତାଙ୍କର ସଂଘର୍ଷ ଅଛି ଏଥି, ବୁଝିଲେ କି? ଯାହା ହଉ, ବ୍ରିଜଟେ ବନିଗଲା, ଏବେ ସୁଖରେ ଆନା ଜାନା କରବେ। ଦେଖ, ବହୁତ ହି ମାନେ ଓଭରଫ୍ଲୋ ଯାଇଥି ପାଣି ନା। ଚାଲ। ଅଧା ବାଟରେ ଯାଇକି ମୋର ବାଇକ୍ ଫସି ଯାଇଛି ବଲ୍। ଅତୀତକୁ ମନେ ପକାଏ ନାଇଁ, ଖାଲି ଦୁଃଖ ଆସିବ ଦୁଃଖ। ଏନ୍ତା ଗୋଟେ ଦିନ ଥିଲା ଯେ ବାଇକ୍ ଆର୍ ମୁଇଁ ପୁରା 20 ଫୁଟ ଓହଲି ଜିତିନୁ। ଧର ସକାଳ, ବିଶ୍ୱାସ କର, ଧର ସକାଳ 10 ଲୋକ ଆସିକି ଉଦ୍ଧାର କରିଛନ୍ ମୋକେ। ଥିଲା ବୋଲିକରି, ଗାଡ଼ି ବି ଜିତା, ମୁଇଁ ବି ଜିତିନି ନା। ମସ୍ତ ଗାଧା ପାଧା କନୁ ଏବେ। ଆପଣଙ୍କୁ ଗୋଟେ ଜିନିଷ ଦେଖଉଛେଁ, ଯେନ୍ଟାର ନାଁ ଟିକେ କମେଣ୍ଟ କରିବ। ନଦୀ ତରାତି ଗୋଟେ ଏଇଟା ଦେଖ, ତାର ନାଁ କିଏ କିଏ ଜାନଛ କମେଣ୍ଟ କରବ। ଯେନ୍ ମାନେ ଆକ୍ଚୁଆଲି ତ ଗାଁର ବିଲଙ୍ଗ ବହୁତ ଲୋକ କରଛ, ଗାଁର ଯେନ୍ ମାନେ ଅଛେ ତ ଜାନବେ। ଟ୍ରାଏ କରୁନ୍ ଚାଲ, କିଏ କାହାର ଆଡ଼େ କାଣା କହେସନ୍ ଯେ, ମୁଇଁ ବି ତାର ନାଁ ଟିକେ ଭଲସେ ନି ଜାନେ। କାଲି କଲେଜ ଯିମା ଲାଗି ରେଡ଼ି। ଆଉ ଏବେର ଟାଇମ୍ ଆକ୍ଚୁଆଲି 9 ବାଜିଛେ, ବାକି ଆମର କଲେଜ ଲାଇଫ୍ ଆର୍ ରହେଲା 35-36 ଦିନ, ଆର୍ ଜାଦା ନାଇନ। ବାକି ଏବେ କବି ଗୋଟେ କବିତା କହେମି ବୋଲଛନ୍, ଚାଲ ମୁଇଁ ଆପଣକେ ଶୁନଉଛେଁ, ଦେଖବ। ତ ବର୍ତ୍ତମାନ ଗୋଟେ ସୁନ୍ଦର କବିତାଟେ ଆପଣଙ୍କୁ ସମର୍ପିତ ଦେବାକେ ଚାହୁଁଛେଁ ଯେ ଯେନ ବି ରାସ୍ତାଘାଟ ହଉ, ବାଟେ ଯେନ ବି ସବସ୍କ୍ରାଇବର ଭାଇ ମାନେ ବି ଦେଖୁଛନ୍ କି ସାର୍ ମାନେ ଦେଖୁଛନ୍, ବହୁତ ସାରା ଭଲ ପାଇବା ଦଉଛନ୍ ଆଉ କହୁଛନ୍ ଯେ ଭ୍ଲଗରେ ଆସୁଛନ୍, କବିତା ମାନେ କହୁଛ, ବହୁତ ଭଲ ଲାଗୁଛେ, ହେଲେ ବେଲେ ବେଲେ ରୋମାଣ୍ଟିକଟା ଟିକେ ଟିକେ ଦେତା ବେଲେ ଭଲ ଲାଗତା ବୋଲି କହେସନ୍। କିନ୍ତୁ ସେ ଭାଇ ମାନଙ୍କର ଲାଗି, ସେ ସାର୍ ମାନଙ୍କର ଲାଗି ଆଜି ଗୋଟେ ଛୋଟିଆ, ବେଶୀ ତ ରୋମାଣ୍ଟିକ ମୁଇଁ ନି ଲେଖେଁ, ଛୋଟିଆ ଗୋଟେ ଅଛେ, ମେଟ୍ରିକ ପରୀକ୍ଷାକେ ନେଇକରି ଗୋଟେ ଛୋଟିଆ କବିତାଟେ, କବିତା ପଢୁଛେଁ, ଆସୁନ୍। ହଁ, ସେ ମୋ ପ୍ରଥମ ପ୍ରେମିକା। ହଁ, ହଁ, ସେ ମୋ ପ୍ରଥମ ପ୍ରେମିକା, ଯେ ଆଜି ଦେଉଛି ମେଟ୍ରିକ ପରୀକ୍ଷା। ହଁ, ହଁ, ସେ ମୋ ପ୍ରଥମ ପ୍ରେମିକା, ଯେ ଆଜି ଦେଉଛି ମେଟ୍ରିକ ପରୀକ୍ଷା। ଆଜି ବି ମୁଁ ତା ବାଟକୁ କରିଛି ଅପେକ୍ଷା, ଯିଏ ଦେଉଛି ମେଟ୍ରିକ ପରୀକ୍ଷା। ହଁ, ହଁ, ସେ ହିଁ ତ ମୋର ପ୍ରଥମ ପ୍ରେମିକା, ସେ ହିଁ ତ ମୋର ପ୍ରଥମ ପ୍ରେମିକା। କାହିଁ କେତେ ଦିନ ହେଲା ତା ସାଙ୍ଗରେ ହେଇନି ଦେଖା, କାହିଁ କେତେ ଦିନ ହେଇଗଲା ତା ସାଙ୍ଗରେ ହୋଇନି ଦେଖା, ସେଥିପାଇଁ ତ ଏ ଜୀବନ ଲାଗୁଛି ଫିକା ଫିକା, ସେଥିପାଇଁ ତ ଏ ଜୀବନ ଲାଗୁଛି ଫିକା ଫିକା। ସିଏ ମୋ ପ୍ରଥମ ପ୍ରେମିକା, ଯେ ଆଜି ଦେଉଛି ମେଟ୍ରିକ ପରୀକ୍ଷା। ହଁ, ହଁ, ସିଏ ମୋ ପ୍ରଥମ ପ୍ରେମିକା, ଯେ ଆଜି ଦେଉଛି ମେଟ୍ରିକ ପରୀକ୍ଷା। ସିଏ ମୋ ପ୍ରଥମ ପ୍ରେମିକା। ବହୁତ ସୁନ୍ଦର। ଏଇଟା ଥିଲା ମେଟ୍ରିକ ପରୀକ୍ଷା ଉପଲକ୍ଷେ। ତ ଯେତେ ବି ଭାଇ ବହେନ ମାନେ ମେଟ୍ରିକ ପରୀକ୍ଷା ଦଉଛ, ତ ଭଲସେ ଦିଅ। ଆଉ ଗୋଟେ ସୁନ୍ଦର ମା ପାଇଁ ଗୋଟେ। ମା ପାଇଁ ଗୋଟେ ପଦ ଅଛେ। ହେଇଥାଅ ଭାଇ ତମେ ଯେତେ ବଡ଼ ଧନୀ, ହଁ, ହେଇଥାଅ ଭାଇ ତମେ ଯେତେ ବଡ଼ ଧନୀ, ଏ ଦୁନିଆ ଚଲୁ ପଛେ ତୁମ କଥା ମାନି। ହେଇଥାଅ ତୁମେ ଯେତେ ବଡ଼ ଧନୀ, ଏ ଦୁନିଆ ଚଲୁ ପଛେ ତମ କଥା ମାନି, ହେଲେ ଜୀବନର ସ୍ୱାଦ କେବେ ମିଠା ଲାଗିବନି। ହେଲେ ଜୀବନର ସ୍ୱାଦ କେବେ ମିଠା ଲାଗିବନି, ମୁଣ୍ଡ ଉପରେ ନଥିଲେ ମାର ପନତ କାନି, ମୁଣ୍ଡ ଉପରେ ନଥିଲେ ମାର ପନତ କାନି। I love you ମା। ମା ପାଇଁ ବି ବଢ଼ିଆ ଥିଲା। ଚલો, ଏବେ ଆମେ କଲେଜ ଯିମା, ଟାଇମ୍ ବି ହେଲା ନା। ଦେଖଲ, ମେଟ୍ରିକ ପରୀକ୍ଷା ବୋଲେ ଥିଲା, ମା ଲାଗି ଥିଲା। ଚલો। ଆଜି ବି କଲେଜ ଆସଲା ପରେ ଟାଇମ୍ ଦେଖ, 2 ବାଜିକରି 5 ମିନିଟ୍। ଆଉ ମସ୍ତ ଏବେ ଆଜି ବି ବିରିୟାନୀ ମସ୍ତ। ଆଜ୍ ପୁରା ଫୁଲ୍ ପ୍ଲେଟ୍ 120 ଟଙ୍କା। ମସ୍ତ ଦେଖ, ବିରିୟାନୀ, ଅଣ୍ଡା। ଆର୍ କବି ତ ଡେଲି, ଡେଲି ଯେବେ ବି ଦେଖ। ମୁଁ ସାଧା, ମୁଁ ସାଧା। ତମେ ସାଧା? ଦେଖ, କେନ୍ତା ଲାଗୁଛି? ଭଲ୍ ଲାଗୁଛି କେଁ? ଏକ ନମ୍ବର। ଇଆଡ଼େ ବସିଛନ୍ ଆମର ତୋଫାନ। କାଣା, ଟେଷ୍ଟ ହେଲାନି କେନ୍ତା? ଦମ୍ ବିରିୟାନୀ କେନ୍ତା? ତମର ତ ଭାଜି କରି ଆନିଛ। ଠିକ୍ ଅଛି। ଚକ୍ର, ଆରାମ ନି ହେବାର୍, ଆରାମ କର। ଠିକ୍ ଅଛି। ଫଟୋ ବୋଲଛେ, ସେଲଫି ନି କରି ଗେଲଫି ଗୋଟେ ନେମୁ। ହଁ, ସତ୍ କଥା। ଆକ୍ଚୁଆଲି ଏଟା ସବୁ ଆଉ ମାସେ ନି ନେବ ବା, ବେଶୀ 35 ଦିନ। ବନି ବନି କିନି 30 ଦିନ। ମାସେ କିନି ବୋଲ, 30 ଦିନ ବୋଲ। 30 ଦିନ ବୋଲ, ଖୁବ୍ ଲାଗ୍ସି, ଠିକ୍ କହିଲେ। ଇମନ୍ ରଖିଦେନା ସବୁ ଦେଖ। ହଁ, ପୁରା ଘିଆ କେ ଯିବା କିନି? ମାଝି ବି ଆରାମ କଲେ ନା? ହଁ, ତମର ସାଧା ହୋ, ତମର ସାଧା ବିରିୟାନୀ। ସବୁ ଭିତରା ଉଡ଼ାଲେ ନା। ଚલો, ଆମେ ଖାମା, ଭୋକ ତ ବହୁତ। ଟାଇମ୍ ଦେଖ ଏବେ ଇଭିନିଂ, କଲେଜରୁ ଆସ୍ତେ ଆସ୍ତେ ଇଭିନିଂ, ଆର୍ ଇଭିନିଂ ଟାଇମ୍ରେ ଘର୍ ଆସ୍ଲେ ଜାନିଛ ଭାଇ, ମୋର୍ ରିଆଲିଟି କାମ୍ ମୁଇଁ କହେସିଁ। ଦେଖ, ହଲ୍ ଚେୟାର୍ ଅଛେ ମୁଇଁ ଇନ ମସ୍ତ, ଆଉ ହେଆଡ଼େ ତ କ୍ରିକେଟ୍ ଖେଲୁଛନ୍, ଫିଲ୍ଡ ଅଛେ ହେନ ଦେଖ, ଦିଶବା ନି, ଟିକେ ଟିକେ ଦିଶୁଛେ, ପାଖକେ ଯିକରି ଦେଖାମି ଚାଲ। ତ ଇଭିନିଂରେ ଆସ୍ଲା ପରେ ଆଜି ହଲ୍ ଚେୟାର୍ ଅଛେ, 2 ଦିନ ହେଲାନ, କାଲି ଆଉ ଆଜି, ପରଦିନ ତ ଖେତର୍ କାମ୍ କରୁଥିଲି, କାଲି କଲେଜ ଗଲି, ଆଜି ବି କଲେଜ ଗଲି। ଆଉ କଲେଜ ଯିବାଟା ଜରୁରୀ ପଡୁଛେ ଭାଇ, କାଏଁ ଯେ ଆମର ଏକ୍ଜାମ୍ ରହେଲା ଆର୍ ମାତ୍ର 35 ଦିନ ମାନିକରି ଚାଲ, ସେଥିରୁ ଛୁଟି ଅଛେ ଫେର୍, ସେଥିରୁ ବିହାଘର ମାନେ ଆଟେଣ୍ଡ କରବାର ଅଛେ ଫେର୍, ହେଥିର୍ ଲାଗି କଲେଜ ଯିବାର ପଡୁଛେ। ବହୁତ ସାରା ଲୋକ୍ କମେଣ୍ଟ ବି କରୁଛନ୍, ଭାଇ ୟୁନିକ୍ କିଛି କର, ଟ୍ରାଭେଲ୍ କେବେ କରୁଛ? ତ ଏକ୍ଜାମ୍ ସରଲା ପରେ ହିଁ ଭାଇ, କାଏଁ ଯେ ଏଇଟା ମୋର ଲାଷ୍ଟ ଇୟର୍ ହେ, ଆଉ ସିକ୍ସ ସେମିଷ୍ଟାର ହେ, ତ ହେଥିର୍ ଲାଗି ଟିକେ ଏନ୍ତା ଚାଲିଛେ କାମ୍ ଦାମ୍, ଏକ ତ ଘର କାମ୍, ନାଇଁ ତ କଲେଜ। ତ ଖାସ୍ କରି ଏବେ କଲେଜକେ ଟାଇମ୍ ଦେବାର ପଡ଼ବା, ଯେହେତୁ ଆମର ଏକ୍ଜାମ୍ ଆସୁଛେ, ପେପର୍ ଅଛେ। ତ ଆପଣଙ୍କର ସପୋର୍ଟ ପ୍ୟାର ଏନ୍ତା ଲାଗି ରହିଥିବା ବେଲେ ଆଗକେ କିଛି ଟ୍ରାଭେଲ୍ ହଉ ୟା ୟୁନିକ୍ କିଛି ପୁରା ଜବରଦସ୍ତ ୟୁନିକ୍ କରବାକେ ଟ୍ରାଏ କରିବି ମୁଇଁ। ଆମର ଏକ୍ଜାମ୍ ଅଛେ ଆକ୍ଚୁଆଲି ଏପ୍ରିଲ 4ରୁ 15, ମାନେ ହେତେ ଦିନ ଲାଗି ତ ଏବେ 1 ମାସ ଅଛେ ଆମର ସମୟ ବେଲେ ପୁରା ଫୁଲ୍ ପ୍ରାକ୍ଟିସ୍ କରବାର ପଡ଼ବା ସବୁ କିଛି ଲାଗି। ତାର୍ ସାଙ୍ଗେ ସାଙ୍ଗେ ଆଉ ଗୋଟେ ଟେନସନ୍ ଯେନ୍ଟା କି ଅଛେ ପ୍ରୋଜେକ୍ଟ ପେପର୍, ଜାନିଥିବେ ଯେନ୍ ମାନେ ଗ୍ରାଜୁଏସନ୍ କରୁଛନ୍ ୟା ଯେନ୍ ମାନେ ଗ୍ରାଜୁଏସନ୍ କରବେ ସେମାନକେ ବି କରବାର ପଡ଼ବା ଫାଇନାଲ୍ ଇୟର୍ରେ। ତ ପ୍ରୋଜେକ୍ଟ ପେପର୍ ବି ଲେଖବାର ଅଛେ ଏବେ। ତାର୍ ସାଙ୍ଗେ ସାଙ୍ଗେ ଫାଇନାଲ୍ ଇୟର୍ର ପୁରା ଫୁଲ୍ ପ୍ରିପାରେସନ୍ କରବାର ଅଛେ ଏକ୍ଜାମ୍ରେ। ଲାଷ୍ଟ ଏକ୍ଜାମ୍, ସବୁ ସେମିଷ୍ଟାର ମୋର କ୍ଲିୟର୍ ଅଛେ। ଇ ସେମିଷ୍ଟାର ବି ଯେ ଗୋଟେ ଲାଷ୍ଟଟା ଭଲସେ ଦେଲେ କ୍ଲିୟର୍ ହେଇଗଲେ ମାନେ ପୁରା ଗ୍ରାଜୁଏସନ୍ କମ୍ପ୍ଲିଟ୍ ହେଇଯିବା। ତ ଦେଖମା ଆଗକେ କାଣା କର୍ମା, ଯେନ୍ତା କିଛି ଚାଲିଛେ। ଫିଲହାଲ୍ ଏବେ ମୁଇଁ ହଲ୍ ଚେୟାର୍ ଅଛେ, ହେନ ଚାଲିଛେ କ୍ରିକେଟ୍। ଇନ ଖେଲୁଛନ୍ କ୍ରିକେଟ୍, ଦେଖ ମସ୍ତ ସନସେଟ୍ ହଉଛେ ମସ୍ତ ଇଭିନିଂ ଟାଇମ୍ରେ। ମାନେ ଖେଲୁଛନ୍ କ୍ରିକେଟ୍, କେତେ ବଢ଼ିଆ ଦେଖ। ତ ଫାଇନାଲି ଏନ୍ତା ହିଁ ଥିଲା ଆଜିର ଭିଡ଼ିଓଟା। ଆଉ ବହୁତ କିଛି ୟୁନିକ୍ ନାଇଁ ହେଇପାରବା, ଆଗକେ ୟୁନିକ୍ କରବା ଟ୍ରାଏ କର୍ମା, କାଏଁ ଏକ୍ଜାମ୍ ଲାଗି ଖାସ୍ କରି। ଆଉ ଲାଷ୍ଟ ତ ଇଏ ବି ଜାନିଛନ୍, ମାନେ 3 ବର୍ଷର ମେହନତ ହେ ଭାଇ, ଲାଷ୍ଟ ଏକ୍ଜାମ୍ ଯଦି ଭଲସେ ନି କର୍ମା ତ ଗ୍ରାଜୁଏସନ୍ କରି କରି କିଛି ଲାଭ ନି ନା, କି ହେନ୍ତା ହେଥିର୍ ଲାଗି। ତ ସମସ୍ତେ ପଢ଼ାପଢ଼ି ଭଲସେ କର। +2 ବି ଏକ୍ଜାମ୍ ଚାଲିଛେ ଆଉ ମେଟ୍ରିକ୍ ବି ଚାଲିଛେ, ତାଙ୍କରଟା ସରଲା ପରେ ଆମର ମାନିକରି ଚାଲ ହେନ୍ତା ସେମ୍। ତ ଏନ୍ତା କିଛି ଲାଗି କିଛି ୟୁନିକ୍ ଆସି ନି ପାରବାର୍। ଆଉ ଆମର ଆନୁଆଲ୍ ଫଙ୍କସନ୍ ହେବା କଲେଜରେ, ସେଥିର୍ଲାଗି ବି ଟିକେ ପ୍ରିପାରେସନ୍ ଚାଲିଛେ। ତ ଏନ୍ତା କଲେଜର ବ୍ଲଗ୍ ଟିକେ ଟିକେ ଆସୁଥିବା 1 ମାସ, ତାପରେ ତ କଲେଜ ଲାଇଫ୍ ସରିଯିବା। ତ ଚାଲ, ଭିଡ଼ିଓ ଭଲ ଲାଗଲା ଭିଡ଼ିଓ କରିଦେବ ଲାଇକ୍, ଚ୍ୟାନେଲ୍ ପହଲା କରିଛୁ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ। मिलते हैं और किसी वीडियो के साथ, तब तक के लिए जय जगन्नाथ।